କାଞ୍ଜା ହଉଛୁ। ଗୋଟେ ସିଧା ଉତ୍ପାତ ହେବୁ। ଆରେ ମୁଇଁ ଏତ୍କି ଧୂର୍ତ୍ତ ଗାଲି ନୁହେଁ, ହେନ୍କେ ଯିବାର ଲାଗି ଘୁଚମି ନା ମୁଇଁ। କୁଟି ନେବି, ଫେର୍ ପାଞ୍ଚ ଆଙ୍ଗୁଲ ଦବି ଯିବୁ ନା ତୋର। ରାଗିଲେ ବି ତମେ, ହସିଲେ ବି ତମେ, ଝୁଣ୍ଟି ପଡ଼ିଲେ ବି ତମେ, ଇସ୍, ଭାରି ସୁନ୍ଦରୀ ତମେ। ଆର୍ ତୁଇ କିଛି ନାଇଁ ଜାନିବ। ଖାଲି ଚୁମୁଲି ହୋଇ ଜାନିଛ ନାଇଁ। କେନ୍ ଦୁନିଆ କାହାକେ ତୋର ବାପ୍ ଭୁଲ କରିକି ପକନା କେ ବୋଲି କହୁଛୁ? ଶଶୁର ଘରକେ ଜୁଏଁ ପିଲା ଗଲା। ଜୁଏଁ ପିଲା ତାର ଶଶୁର ଲାଗି ଗର୍ଭବାସ ହେଲା ନା ବନରେ? ବଏଲେ ତୋର ହିସାବେ ତୋତେ ପିଟବେ ଡାକମି ନା ବେଲକୁ ଲାଇଟ୍ ଥି ପିଟଲେ ଚଲବା କି ଅନ୍ଧାର ଆଡ଼କେ ନା ମାର ପିଟମା ତୋତେ? ମୋର କହବାର ଅର୍ଥ କାଣା? ଯେ ଶଶୁର ଘରକେ ତାର ଜୁଏଁ ପିଲା ଗଲା। ହଁ, ଗୁରୁ। ହଁ। କିନ୍ତୁ ତାର ଜୁଏଁ ତାର ଶଶୁର ଲାଗି ଗର୍ଭବାସ ହେଲା। ହଁ, ପୁରାଣ କଥା ମାନେ। ମୁଇଁ ତୋତେ ତାର ଗୋଟେ ଛୋଟିଆ ଉଦାହରଣଟେ ଦଉଛେଁ। ତୁଇ ତ ଆସିକିରି ଗୋଟେ ଜାଗାନୁ ଘର ଜୁଏଁ ଅଛୁ। ବଏଲେ ତୁଇ ବି ପାଞ୍ଚ ଛଅ ଥର ଗର୍ଭବାସ ନାଇଁ ହେବୁ ନ? କେନ୍ତା ମରା ଖାବୁ? ଏ, ଗ୍ଲୁକୋଜ ଖାବୁ କେଁ? ଯେ ଜୁଏଁ ପିଲା ଘରକୁ ଶଶୁର ଗଲା, ଆର୍ ଜୁଏଁ ପିଲା ଯୋଗୁଁ ଶଶୁର ଗର୍ଭବାସ ହେଲା ବୋଇଲେ ଯେ ସେ ଉତ୍ତର କାଣା ଦେଲା? ହଏ ବୋ ନରେନ୍ଦ୍ର, ତୁଇ ତ ଗଲେ ଗୁଟେ ସାତ ଘରେ ଅଛୁ, ବଏଲେ ତୁଇ ଗଲେ ଗର୍ଭବାସ ନାଇଁ ହେଇଥିବୁ କାଁ ବୋ ବଏଲା। ଭାଷା ଶୁଣ। ଇଟାର କଥା ଦେଖ, ଇଟା ପୁରାଣରୁ ପଚରେ ଆଜ୍ଞା। ହଏ ବୋ, ଯଦି ମତେ ହେଲା, ମୋର୍ ଗର୍ଭବାସ ଯଦି ହେଲା, ଛୁଆ ହେଲା, ତୁଇ ଗଲେ ତ ଗୁଟେ ଜୁଏଁଟେ, ତୋତେ କାଣା ହେଲା ବୋ, ବଲଦ କେ ଆସଲେ କେଁ? ଏ ପାଗଲ, ତୁଇ ନାଇଁ ଜାନିବ। ଆଜ୍ଞା ମାନେ ସଭେ ଶୁନିଥିବେ। ଇ ଚାରି କୋଣରେ କେନ୍ କେନ୍ ଦେବତା ଥିଲେ ବଏଲା ଆଜ୍ଞା। ମୁଇଁ ବଏଲି ସତ୍ୟ, ଶାନ୍ତି, ଦୟା, କ୍ଷମା। ଇହାନି ବଏଲା ଚାରି କୋଣ ତେ କହବ। କାଣା ବଏଲା କା? ଐଶାନ୍ୟ, ବାୟବ୍ୟ। କୋଣ। ମୋହନୀ ହାତର ମୋହନୀ, ମୋହନୀ କାଲିଆରେ ମୋହନୀ। ଏ ରାଧା ଦିନ ରାତି ମରୁଛେ ସପନି ଭରମି, ହାରେ କଳା କଣ୍ଢେଇ। ମୋହନୀ ହାୟ ତୋର ମୋହନୀ, ମୋହନୀ କାଲିଆରେ ମୋହନୀ। ରାଧା ଦିନ ରାତି ମରୁଛେ ସପନି ଭରମି। ଡଲ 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 ଡଲି। ଡଲ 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 ଡଲି। ହେ, ଡଲି। ଛି, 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 ବିକଳାଙ୍ଗ ଛୁଆ ଜନ୍ମ କରୁଛୁ। ଏ, ସେ ଭାଲୁ ଛୁଆ ଯେ ରେ। ହାଁ? ଆର୍ ସେ କେଡ଼େ କେଡ଼େ କଥା କହୁଛି ରେ? ରବ, ତୋତେ ତ କିଛି ଜଣା ନା। ଆଗେ ଆମର ପ୍ରଶ୍ନ କରେ, ଉତ୍ତରା ପବନ ମାରେ ଘର ଘର, ମାତା ନାହିଁ, ପିତା ନାହିଁ, ପୁତ୍ର ହେଲା ଜନ୍ମ। ଯେତେବେଳେ ପୁତ୍ର ଜନ୍ମ ହେଲା, ମାତା ତାର ଘରେ ନଥିଲା। ମୁଇଁ କହୁଛି କି ଆଜ୍ଞା? ସେ ଦେଖି ହଉଛେ ମୋଟା ମାଇକ୍ ରହୁଛି। ଆରେ, ପୁଅଟା ତୁଇ ନିଜେ ଭୋଟ ଦେଲେ ହେଲା କେଁ? ଆଜ୍ଞା ମାନେ ଭୋଟ ଦେଲେ। ମୂର୍ଖ ଗାୟକ। ଶୁଣ ଦେଖ ରେ। ତୁଇ ତ ନା, ତୋର ବନିକେ କଥା କୀର୍ତ୍ତନ କରବା। ଏ ଲିପଷ୍ଟିକ ନା ଦେନେ ତେରି। ଏ ବାବୁ, ଠିକ ଅଛେ? ଦାଦା ବୋଲେ କି କହ। ଆଇ ମନୁ କି ଦେବ ନ। ଆର୍ ତୁଇ କିଛି ନାଇଁ ଜାନିବ। ଖାଲି ଚୁମୁଲି ହୋଇ ଜାନିଛ ନାଇଁ। କେନ୍ ଦୁନିଆ କାହାକେ ତୋର ବାପ ଭୁଲ କରିକି ପକନା କେ ବୋଲି କହୁଛୁ? ପ୍ରମୋଦିନୀ, ଏ ମା, ତୁଇ ତ ଦେଖି ତୁ ନାଇଁ କର, ହେ ତୁ ହାତ ଧରୁଛୁ ନି। ହାତ ଛାତ ରଖିକି ଜାନୁ ରେ। ହାତ ଧରବାଟା ଠିକ। ହଁ। ହେ ବସ୍ ଭିତରେ, ଟ୍ରେନ ଭିତରେ କେନ୍ତା ପଇସା ଧରସି, କେନ୍ ଜମାନ କୋନେ ଜାନି ନା। ଏ ପିଲେ, ପିଲାମାନେ, ଆବା ଗୀତ, ବୁଲୁନି, ନୂଆ ଗୀତ ଯୋଉଟା ଆସୁଥିଲା, ହଁ। ହଁ? ଆରେ ମୋହନୀ ହାୟ ତୋର ମୋହନୀ, ମୋହନୀ କାଲିଆ ରେ ମୋହନୀ। ଏ ରାଧା ଦିନ ରାତି ମରୁଛେ ସପନି ଭରମି, ହାୟ ରେ କଳା କଣ୍ଢେଇ। ମୋହନୀ ହାୟ ତୋର ମୋହନୀ, ମୋହନୀ କାଲିଆ ରେ ମୋହନୀ। ରାଧା ଦିନ ରାତି ମରୁଛେ ସପନି ଭରମି। ଡଲ, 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 ଡଲି। ଡଲ, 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 ଡଲି। କାମ୍ ନାଇଁ ଯିବୁ ମତେ। ବାବୁ, ତୋର ମୁଣ୍ଡ ଟେନସନ ହେବା ଲାଗୁଛି। ଆରେ ମରୁଛେ ଝୁରି ଝୁରି। ଏ, ଆର୍ ନାଇଁ ଦେବି, ବୁଢ଼ା ଛାପି ଦେଲୁ କାହିଁକି? ଛାଡ଼ ରେ, ଛାଡ଼, ବିକଳାଙ୍ଗ ଟୋକା ନା ହୁଏ। ପୁରା ବଂଶ ଲାଗି ଛାଡ଼ି, ପୁରା ବଂଶ ଲାଗି ଛାଡ଼ି। ଛାଡ଼ି ରେ, ଏଥର ଡରି ନାଇଁ କେଁ? ପୁରା ଗୋଟେ ଫୁଟେ, ବୁଝିପାରୁଛୁ? ଏ ବୋଲେ, ହାୟ ରେ, ହାୟ ରେ। ଏ ଯଦି ତୋତେ ମଲି ମୁଁ ଝୁରି ଝୁରି। କାଁ ବୋଲୁଛେ? ଆରେ ମରୁଛେ ଝୁରି ଝୁରି। ବିସର୍ଜନ ଛାଡ଼ିକେ ଛିଣ୍ଡି କାପଡ଼ ତ ହେଇଯିବୁ, ମାର୍କ ଦୋଷ ଥିବୁ ବେଲେ, ଫେର୍ ମିଶ ଉଠାବୁ। ଗୁଟେ ତ ପ୍ରଶ୍ନ ଉତ୍ତର ଦେଇ ନା ପାରଲି। କାଁ ବୋଲିକି ଆଇଥିଲୁ ବାବୁ? ତୁଇ ଆସି ତ ଡୋଲି ଆଣିଥିଲୁ ବେଲେ ଭଲ୍ ହେଇଥିତା। ବୁଝିପାରୁଛୁ ନି? ସବେ ତ ଲୋକ୍ ମାରିକେ ଆମେ ବି ମାରିଥିଲୁ। ଠିକ୍ ଅଛେ? ଏ ବିରେ, ଆଗ ବତେ ବତେ। ଟିକେ ଭାବରେ, କି ମତେ ଚିହ୍ନି ନାଇଁ ପାରବା। ମୁଇଁ କିଏ ଆଏ? ଭଲ୍ କରି ଚିହ୍ନ। ହାଁ?